ማፊ ፈርቅ፣ ኩለ ዐፍሽ ቱ። በስ ለትንባክ ወለስሙ እንተ አትርፈ ምነ እንዲኢኮ፣ ኩለ ሐቴ ተ ምሽክለት አለቡኒ። ያኺ አናስ በህለት አምሳልከ ዐም ዐብዱ ያኺ ዐፍሽ ናይ ኮንትራባንድ ክልኤ ምን ምእት ኢለአምርኒ። ያኺ እንተ ስምዐኒ ዐም። ወሐሬ ትልህያይ ተብዝሕኒ ኮይስ? ሰኒ፣ ዲብ ሒሳብ 90 ምን ምእት አምጻእኮ። ዋው፣ ሐየት ሑየ ፈዳብ። ከናይ መን ግትንሳእ? ትምሳሌ እንተ ማሚ? ስላሕ፣ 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 አይዋ፣ ከፊ። አና ዶክቶር እንደ ገባኮ ሸዕብየ እግል እዳዌ ቱ። ከረባ። መርሐባ፣ መርሐባ። ስልሒ፣ ስልሒ፣ እንሻአላ፣ ስልሒ። አሚን፣ አሚን። ምራድክ ልትመምኪ እንሻአላ። ቤት ማልኩ ዕያልኩ ብነ አሚን በሉ። አሚን። ሰኒ አሚን አቡ። ላኪን አቦቶ፣ ዲመ ህዳይኩ ዕያልክ ትብሊኒ። ሐተ ነሃር ዶክቶረት ነገኪ ሸዐብኪ ዳሩ። አው ያ ተረንድ ልብዴቱ። አባይኪ ልብደን እምጤነ ነይ። የውመ ሓለት ተለ ሓለት እግለ ጻብጠት እለ። ሕነ እግሉ እንገመ ሁቱ ማይ መጥን ከልአከ ልብሉ ከምሰል ናየተ። ሓለት ኢኮን ኢላ። ሀጀር ወለች። በረ ሓርቀት ሰበት ሀሌት በረ ሐፊ። ሐቆ አቤትኪ ሀምሺሺ ምን አደም ምን ግትውዲ። እባያ ካን ግትፈህመና አመቱ። መዓት አምሮም ሐቆ ሕድ ረክቦ፣ እዚ ሽውየ ሕናት እግል ንፍሀሞም ዲብነ። አምሮም እንዴ ከጀመ። خلاص يلا يا جماعة، ስክቶም መጽኡና ለሐምባሻ ገለብ ወላ፣ يلا ቅሮሰ እግልና يا جماعة الخير። ኮካ ሊጸብጠ ብኩም ዮም። ኮካ ሊጸብጠ። ላሊ ላሊ ላላይ ላሊ ላሊ ላላይ ላሊ ላሊ። አልሐምዱሊላህ ተማም። ከፎ ጽባሕከ? አው ለፍግሪት ከፎ ጌሰት? ፍግሪት። ወላሂ ለክልኤ ንቅጠት ምንከ ለትረፈያን ለትሓርቀኒ ህለያ። አላ ሰሚራ፣ ምን ትገብእ ሌኪ? እብ ክልኤ ንቅጠት ሌጣት እኮ ለበደርኮ። አልሐምዱሊላህ ወይ ትብሊ። ላ፣ ላ፣ አና እንተ ለበደርከኒ ለትሓርቀኒ ኢለኒ። ላኪን አምረተን ዲብ አና ዲብ መሸረትኮ ከክለጥኮ ለትሓርቀኒ ለላ። ወላሂ ሰሚራ ርኤኪ፣ ኩሉ በስ ላዝም ፍልግ ተምጺ። አዘ ልእዘሙ ንግለስለኪ። ሚቱ በርናምጅኪ? ላዝም ቤት ግለ ዒር ብዲብ እዜ። ቤት ግለ ቅብልቱ። ታማም። አዘ ምስል ዮም ቤት እንዴ ዒርና፣ ምስል ከርዐት አቡዬ ዐብዱ ዲቡ ንትሜ። ወፍጅር አስቡሕ ዶል ለአዘን አኖሸ እግል ሳርሐኪቱ። ያኺ ሳልም ሑየ ምን ገአከ? ሓለት ቤትና እንዴ ተአምር። እምዬ ዐምሳት ዮም ወፈጅር ትብል። ወአብዬ ዓፍየት አለቡን እመ። እምትሓን ከርዐኒ ቲኮን፣ በይርማ ወጌስኮ። አዘ በስ እብለ ረከብክዋ እግል ጊስ ብዲቤ። ክምሰለ ሐይስ ቤልኪ? አይወ። ኸላስ ደሐን ንጊስ እሞ አስመረ ሐለ ምን ወደ ዲቡ ንርእዩ ሰኒ። ኸላስ ኮይስ። የላ። የላ ረሕ። ላሊ ላላይ ላላሊሊ ላላ። ላሊ ላሊ ላላይ ላሊ ላሊ ላላ ላሊ ላሊ ላላይ ላሊ ላላ። ኡፍ፣ ያኺ ሚ ገብአያ ዮም? ግትር ከቢት ወእንቲ ሚ ሻፍገት ክልት። ዐድክ እግል ልጽነሐኪ ዲቡ ማሚ። ሰብሩ ቲ ሸያ። እንሻአላህ ንርከብ በስ። ላ፣ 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 አብሽር፣ አብሽር። أهلا وسهلا، أهلا وسهلا. كله تمام. ما شاء الله، الحمد لله. كيف؟ يلا، يلا، تمام. الحمد لله. الحمد لله. አሎ። አሎ፣ ሰላም ዐለይኩም። መርሐባ ወዐለይኩም ሰላም ወረሕመቱላሂ ወበረካቱ። አሆ ህሌኩም፣ አነ ዐሊ እትበህል አዳም እግል ሰሚራ። ሽውየ ምስል አዳም ምን ህሌከ በረ ግበእ እግልዬ። አ? ኸላስ፣ ኩይስ። መን ቱ? መርሐባ። አይወ፣ አይወ፣ አናቱ። አይወ፣ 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 አይወ። እግለ ውላደት ቅርብት ዐለት። ወአዜ ኮሌት። ከበር ሰኒ ክቡድ ድቆብ ህቱ እግል አስእለካቱ፣ ኤማን እንደ ወዴከ ስምዐኒ። ትወፌት። አ? ላ ሐውለ ወላ ቅወተ ኢላ ቢላሂ ልዐሊይ ልዐዚም። አዑዙ ቢላሂ ሚነ ሸይጣን ረጂም። ኢና ሊላሂ ወኢና ኢለይሂ ራጅዑን። እድንየ ዳር አልፈና። ምን ወፈታያ ተ መስለከ በስ ምን ረቢ መጥአት ተ። አዜ እንቱም በስ እምኪ ሐመት እንዴ ቴልኩም ንድዕወ ዲብነ። ኤማን ውደው። ኸላስ፣ መርሐባ፣ መርሐባ። መርሐባ፣ መርሐባ። ሳልም። አሎ። ሳልም። ሳልም። ኡፍ፣ ሳልም ሄነ ተለፎን ሐቆ ጸበጥካ፣ ሐራም ትካቱ ተቃፊ። ሚቱ ክልል ተለፎን ጸበጥካ? ማሌሽ፣ ማሌሽ፣ ማሌሽ። ደሐንካቱ ወላ ሚ? ላ፣ ላ፣ ደሐንቱ አቡዬ እብ ክሱስ ናይለ እምትሓን ተሃጌና። ዑስማን አሰናይ ራከብነ ወአልሐምዱሊላህ። አልሐምዱሊላህ። አይዋ። ለመዋጅድ ግኖሰ ሰኔት። ናም። እንዴ ንርአም ዕላት ዋድያም ዐልነ። ናም። አድም ዶል መጽአ። እንዴ ኢገይስ መጽእ። ሓድር በዐል መስከብ አና፣ ንሽፍሬ ጥሉቅ አና። በስ ማለ ምሴት ናኪን፣ ገሌታይ ክሜራት ናያ ጣል ዐለያ ባኪ። አስመረ እንዴ ገይስኮ እበን፣ አዝቤክወን ወእርድ እንዴ ኢመሳቅበልኩ። ወላሂ እንተ ዑስማን ርኤካ። ናይ አማን በስ እሊ ደአልካ ሰኒ ትሩድ። ክሜራ አዕጣል ምን ቅሮረ አምጸካህን? አዜ እንተ ደሐን እዘም ምኑ። እሊ ለፍ ወደወራን እንደ አዳምከ ምኑ፣ ለእግልከ ህምጽት ለህሌት ጋሪት እግለ እስእለን እተ እተየ። መለይ፣ ኦር እንደ ዐልከ ክልኦት ኢትግበእ። እንተ ማሽአለ ወትባረከ ለእናስ ዓቅል ወፋህም እንተ። እደ ለገበይ ቅሮረ ደሐን ህሌት ቤሎ። ኮፈ ከምሰል ህሌት እግለ እስእለና፣ በዲር ነአስእላከ ዐና ምን ከምሰል ሀለ ቴለል ወዴመ ነአስእላከ ወግረ እላመ እግል ነአስእላከ ቱ ጣሑካት ምንቃከ። መሽክለት ለቡ ናይ አክባር። ላኪን አስመዕ፣ እሊ ኩለ አክባራት እት ብትከ፣ ክመ ከበር ይአለብከ ወክመ ሐተ ቃዊ እንተ ምን ለዐል ደውር እቼ ለገጀ ምኛ አክባር ግትድለ። ስምዓኒ፣ አነ እብ ህግየ ቤላ ቤለው እግል እትሃጌ ሐዜኮን። አነ ወማላይከ ግኒ ጊስ ነሐዜ ሌነ። ወደ ጌስነ ምን ገብእ፣ በደል ቢትአመረት እንገይስ፣ እብ እምርት ግኒ ጊስ ሐዜና። እንተ እስእለነ ሑነ እንተ ማ ምጀረት ከሌት እንተ ማዲ። አደ ስምዓኒ። ለእግቡይ ኩሉ ሰላም አለ። ሰምዐነ ሌከ? ወላመ ስለያ ጋዕዘት ምን። እንደ መጸኩም ዐፈሽኩም ትጽዕኖ ወክመ ኢመጸኩም ተቀብሎ። በስ። ከላስ መርሐባ። እለ ገአት ምን ገብእ፣ ካስወ ገበይ ተሐይሰነ፣ ለለዓሊት ተሐይስ መረት ሐቲት መለይ። ለዓሊት ምን ብከ እተ? ፈመኒ። ለዓሊት ኢትንሰአን፣ ለተሓቲት ንጾ ህተ ትጠፌሕ ወተትሐይስ። ያኺ። አይወ፣ በስ እብለከ ለሌከ ወደ በስ። መርሐባ፣ በስ እለ ገአት ምን ገብእ፣ ዮም ያረይ ወድ አብ ሌጠ ገአከ፣ ከደምከነ ወሐበርከነ ሐቴ ጠምዐከ ምኒናኒ። በስ ባረከለ ፊከ። ባረከለ ፊከ ኢትበልን፣ ሐምደ እግል ረቢ ተተስተል። አነ ሑከ አነ። ወአዳም እግል ሑሁ እግል ፈተዩ፣ እለ ኢኮ ብዕደት ወዴ። ምሽከት አለብካን። አብሽር፣ አብሽር፣ አብሽር። ዮም ኦሮ ጸብሕ ኢኮን፣ ዐስር ጸብሕ ለእስተላከ በስ ብዓፋን ያ። ለገጌትከ በዲር አምሩ በስ። እንተ ረቢ በሻይ ልስዴካ። ጸብሕከ ለጥናህና። ወላሂ እንተ ርኤከ። እስማ። ሻይ በላ። ሻይ በላ ነጣይ ሑካን ቀመ ሻይ በላ። መርሐባ። ሻሂ፣ ሻሂ። ሻሂ ቢና። ክልኤ ሻሂ። በስ፣ ተማም። አይዋ። ሰሚረ፣ እግል ጀማል አሆ ይነሳሉ። ህቱ ስነይ ለገይስ ነፈር ኢልሐግኒ። ያኸ ነዋል ጀማል ወመለሃዮም እባያ ልትቀደር። ህቶም ብዝሒት ለሐዙ። እንተ ቅድረት ደረሳይ በደ ምን ካን። ምን አያ ነድፈዖም? ላ፣ ላ፣ እሊታት ምሽክለት አለቡኒ። ህቱ ዛቱ ሐቆ ስነይ ገይስ ጋ፣ አነ ምስልኩም እንደ ገይስኩ አቅበልኩ ሐድ። ክምሰሉ ሐቆ ገብአ ሰአሉ። ክምሰሉ ሐይስ ምሽ? አይዋ። አላ ጸንሐ። እግል ጀማል ላኪን እብ ገበይ አቡይ ዐብዱ ግን ሰአሉት። ኸላስ። አሎ፣ መርሐባ ሳልም ወሌ። ንቃጥ ሰኒ አምጸእከ ማሚ? አልሐምድለ፣ አልሐምድለ አቡ ዐብዱ፣ ሰኒ ጌስነ፣ ማሻአላ፣ ሰኒ ጌስነ። ማሻአላ፣ ከም መኪነት ወዕንቦበ ንከበተከ? ላ፣ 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 አቡ ዐብዱ፣ ደሐን ግን ንምጻእቱ። ላኪን ምግል በለከ ሐዘለይኮ መስለከ? እለ ሰሚራ። ሰሚራ ተአምረ ምሽ ለምስሌ ትደርስ? አይዋ፣ አይዋ። ማለ እማ ትወፌት። ኢና ሊላሂ ወኢና ኢለይሂ ራጅዑን። ላ ሐውለ ወላ ቁወተ ኢላ ቢላሂል ዐዚም። ሱብሓነላህ። ከአዛ ሰአልኩመ? ላ፣ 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 ሱላማ ይሌናኒ አቡ ዐብዱ። ዲቤ እንደ አተሰለው፣ ከአዜ አዲጋይት ቀብር ከም ተዐረው ደዋ፣ ለወዴኩም ደወዴኩም ቤለው፣ ወሕነ ለእለን ወደት ቀወይትትነ። ከላስ መካይን ምሉእ ህለመ፣ ናይነ ህሌት ወናይ ጀማል ህሌት፣ ምሽክለት አለቡ። ከላስ፣ አነ ማ ሐዘለይኮ መስለከ አቡ ዐብዱ። ግልሊ ጀማል ምን ትሰአሎ ግነ ሰነ ዐለ። ህቱ ሰነይ ለገይስ ነፈር ኢለሐግነ አው ህቱ ኖሱ ሐቆ ገይስ ገብአ። መዐ ሰላመ። መርሐበ፣ መርሐበ አቡ ዐብዱ። ላ ሐውለ ወላ ቁወተ ኢላ ቢላህ። ሰላም ዐለይኩም። ዐለይኩም ሰላም ወረሕመቱላህ። ወዐለይኩም። መርሐባ። ኦኬ። መርሐባ። ከፈን ገሌ ብኩም ገብእ? ሀላ፣ ናይ ናስ ናይ እሲት። ናይ እሲት፣ እሲት ናፈ ወእድሪስ ሐሚድ ነ። ኢና ሊላሂ ወኢና ኢለይሂ ራጂዑን። ሱብሓነላህ። اللهم ارحمها واغفر لها وارض لها جنة النعيم يا رب العالمين። ግንሖ እግል እንደ ለሳቡነት ግንሐ ዲብ ወላ ቅዲት ግንሐ። ናቅስ ግሪጥና። ህሌት ሀላ ዲብ ኩሉ። ኸላስ። ኩሉ ዲብ። ኸላስ። ሽክረን። ላ፣ ላ፣ ላ። ኢኮ፣ ኢኮ። ኢኮ፣ ነብሬ፣ ነብሬ። بارك الله فيك، جزاك الله። كويس، مرحبا، مرحبا። ሃ፣ ሚ ቤሌከ? አዜ እንደ ተስልኮ እግል አስሉ ትቤለኝ ቱ። መርሐባ ሓሎ። እምኪ ህለ? ህለ። ተጥላ ይማ። ያ፣ ያ፣ አነ ፋትኪ ሌኮ። ሐረከ ታክሲ ነርዘ ጊሲ። ከላስ፣ የላ፣ መዓ ሰላመ። ተማም። ሃጂ፣ ሚ ትከነም ተሀለ? ከም ኢለከ ትብለኒ ዐልከ? ሙያየትነ ያክ ምግዓዝ ባድረት ህሌት። ሀቢነ ለግሩሽ ሀቢነ ዐለይከ። ደሐን በል ምግዓዝ ደሐን ወደያ ግነ ሚ ቱ? አማውር ማጽና ለምን ጀነራል ዐብዱ ሰነይ ገን ንግስቱ። እንቱ ጀነራል ዐብዱ? ብእስኪ ዱር እንቱ ዱር ብእስኪ ረአስኩም ይብረድ። ጋሮድ ብእሸ ልብእሸ ረቢ መንገሉ በስ ልቤከ። ሙያየትነ ያክ ምግዓዝ ባድረት ህሌት። ሀቢነ ለግሩሽ ሀቢነ ዐለይከ። ይበጤፍ። ሸፋ ቤት በላ። ሽፈጊ ሃጂ፣ ሽፈጊ። ጀማል፣ አነ አምረከ። መክሰብ ትሩድ ራክብ ለከ ገብእ እንዲኮን ዲብ ሰዓቴን ክነ ቆልከ ወኢቀየርከ። ምስል ብእስኪ መክሰብ ትሩድ ይሀለው መክሰብ ሐመድ። መክሰብ ያኺ ሐላል መብልዑ ስራጥ ሙስተቂም ብጊሰር ጉልኩም ሐላል በቲ ተብለ ጉሽ። እሺ፣ ረቡ መንገሉ። አተስል አግኝቶ ቴሌፎን ከይትፈለ። كويس، كويس، كويس። አሎ። አይዋ። አይዋ፣ ተፋሀምና። ተቤት ብሎም ጾኒት። ያላ መርሐባ። كويس። አጀብ ሕልብዬ። አንቲ ላካ እንዴ ነሳክ ልትጋራነ። ጀማል ተዐመቶ ሰፈር እለ እግሉ ስክስነ። ከጀማል ይልሳለመነ ይሻክ ወነ ይኮን። ሸፍግ ለዐመቶ ደዓ ወደ ይግሉ ምትገብሌ። ሰላም ትከበል። አሎ፣ መርሐባ አቢ ዐብዱ። ከላስ ምሽክለት አለቡ። ናይነ ትግበእ ወናይ ጀማል እንደ አዳሌኮ እግል አተስል ዲብካቱ። መርሐባ፣ መርሐባ። ሹክረን፣ ሹክረን አቢ ዐብዱ። የላ። ከላስ፣ አዜ ህቱ ዛቱ ብጉስ ሀላ አዳም አስክ ተሰኔ ለገይስ እግል ልጽዓን ንጸበር ዐለ ቤሌኒ። ኡፍ፣ አልሐምድላ። ሹክረን ሳልም ሕዬ። ምን እግል እውደ እግልካቱ? ምን ትወዲ እግሌ? ደሐን፣ ኬን ኬን ጊስና ወአቅበልነ ምን ከም ትወዲ እግሌ እግል አስለኪቱ። አዜ በስ ኬን ከፎ ንበጽሕ ንኢደሰኒ። ወል። አርሕ ከላስ፣ አርሕ ታክሲ መጽአ። ሰላም። ሰፈር ብጉስ አበለይና፣ ገሰለክም ያለ መጽሐፍ። ሰፈር ከፎ ወሰር ነሃር ባቱ። እመ ከሰሚራ ሐመት ሌል። ወይ አነ ሐድ ሸራየት ምገባት። ወላሂ ለጋበት ዳላም ህሌናኒ። ሐመት ዐለት ማለልሃ እተሰለው ዲብ ሳልም። ወሐኪም ራግደት ዐለት እሲት። አዜ ወፌ። ዐጠ ዲብ ሳልም አተሰለው። ወሳልም ሄነ ዐም ዐብዱ አሰለ። ዐም ዐብዱ አዘ እግልነ አሰለ ጊሶ አባ ቤሌነ። ከላስ፣ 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 ከፍየከ። ሕነ ጌስነ። ዐይብከ አለም ዕዌ፣ ዐይብከ ጸበረ ለቤት እንደ ገፈልኳ ምስልኩም እግል ኢጊስቶ። ላ፣ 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 አምረት ይሌትኒ። ሕነ እብ ሰበብ ኖስነ እንጌስ ደና ቤለ። ሰማዕኪኒ? ፈጅር እብ አውቶቡስ ተዐሬነ። ከላስ ጊስነ፣ ቻው። ቻው። السلام عليكم. عليكم السلام. تمام؟ إن شاء الله تمام. ما شاء الله. الحمد لله። መለክ ንትበገስ ቱ። ለመኪነ ላኪን ኢትከፌናኒ። አዜ ደሐን ዐለም ወለ ትረፍ? ዐለም ክሉ ተርፍ ዐለ። መኪነት ለዐባይ ለናይ ነሱ። አይወ፣ ክምሰል ሐይስ ሙሽ? አይወ። ላ፣ ላ፣ ተማም። ኸላስ፣ ሰርሐና በቃ። አይ፣ መርሐባ። አሎ። አሎ፣ ሰላም ዐለይኩም። መርሐባ ዐሞ ዐሊ። አየ በጽሐኩም? ቅሩብኩም ህሌና፣ አዜ እንገርና ሐለፍነ፣ ንመጽእ ህሌና። ሰሚረ ቆ ህሌ? ሰሚራ ደሐን ተ፣ ልሰዕ ሱላማይ ህሌናኒ። ኸላስ ግድም ሕነ ቀበርነ። ሰላም ምጦ። ኸላስ፣ ኸላስ፣ እንመጽእ ህሌና፣ የለ መርሐባ። መርሐባ። አለም፣ ኦሆ ኢትትከበታ። ዴን ለለአውዱከ ቶም ወላ ምን? ላ፣ ላ፣ ዴን ለአውደነ ለቤኒ ሰሚረ ሐጀ። እሎም ጀማዐት ሳሮን ቶም። አራይ፣ ጀማዐት ሳሮን ሐው፣ አለም፣ አየ በጻሕኩም? አይወ፣ አዛ አቁርደት አተሌና። አሎ። አሎ፣ መርሐባ። ሰላም ዐለይኩም ዐሊ። መርሐባ፣ ምን እበል? አናቱ አብኬር። መርሐባ አብኬር፣ መርሐባ አብኬር፣ መርሐባ፣ መርሐባ፣ መርሐባ። ምን ስዑድየ መጽአከ? አላህ ይሰልመክ፣ አላህ ይሰልመክ። ምን መጣር አስመረ ደውል ዲብከ ህሌኮ። ማሻአላ፣ ማሻአላ። ወወዴኩም? ወላሂ ሕነ አብኬር በስ።